बृहत् महालक्ष्मी पुराण लक्ष्मी विवाह कथा हरिन्त साधुजन मनै शुण पर्वती ईश्वर पूजा कले बुण लक्ष्मी बलि एक लक्ष्मी प्रसंग भग, प्रसङ्ग से तुले शङ्कर कहन् प्रिय सुन से चरिद जहाँ शुणले तृपदेव तुम चितौ लक्ष्मीको भौणी जे अलक्ष्मीता नाम पूर्ण जौवन भारे होलाम तार विभाबारु दुःखी कमणिन हरिङ्की कहिले प्रभु शुण मौ दैनी मोहर ज्येष्ठ भगिन बर दिउ यही प्रार्थना मोहर आहे दय मयौ शुणिन सृशि उद उद कालपा गले ଅଲକ୍ଷ୍ମୀ କୁତୁମ୍ବେ ବିବାହ ହେ ବୋଇଲେ ନୃସିଂହ ଦେବଙ୍କ କଥା ଟାଳିନ ପାରିଲେ ଅଲକ୍ଷ୍ମୀ ଗ୍ରହଣେ ମୁନି ସନ୍ମତ ହେଲେ ଶିବ ବୋଇଲେ ଗୋଶୁଣ ସତୀ ମହାଦେ ଉଦାଳକ ବିବାହ କଥା ପୂର୍ବ ଅଟଏ ଉଦାଳକ ମହା ଋଷି ଆସନରେ ବସି ତଥକ୍ଷଣେ ସୁମରିଲେ ସକଳ ମହର୍ଷି ଆସନ କମ୍ପନ୍ତେ ଋଷି ଯୋଗରେ ଜାଣିଲେ ସ୍ମରଣ କରିଗଲେ ବିବାହ ପାଇଁ ଉଦାଳେ ତହୁଁ ଉଦାଳକ ପୁରୀ ଗଲେ ସର୍ବେ ଋଷି ଯେ ଯାହାର ମାନ୍ୟ କରି ସମାନରେ ବସି ନାରଦଙ୍କୁ ବୋଇଲେ ବରୁଣ ପାସ ଯାଅ ଉଦାଳକ ବିବାହ କଥା ତାହାକୁ ବୁଝାଅ କହିବେ ଅଲକ୍ଷ୍ମୀ ବୋଲି ଅଛି ଯେଉଁ ଝିଅ ଉଦାଳକ ବିବାହ ହେବ ସିନ୍ଧୁତିରେ ଯାଅ ଶୁଣି ନାରଦ ଯାଇ ନ କହିଲେ ରାଜାଙ୍କୁ ସିନ୍ଧୁତିରକୁ ଯାଅ ଯେ କ୍ଷୀରି ନ କନ୍ୟାକୁ ନୃସିଂହ ମହର୍ଷି ଉଦାଳକ ଛନ୍ତି ବରି एणु शीघ्र चल तुम्बे कन्या संगे धरी शुणी रत्नाकर बहु आनंदित नीरवती दादाणीपा से सक कहले बैलेक सिंधु तीकु बिभा जोाड़ मान करवा तो, ले। ले तो नहीं नर्भा कही वरुण मान हस्ते धरी माता कन्या नीरवतीता कन्याकू बेश चलीगले तत्ण तो समुद्र तीर विश्वकर्मा को कहले डाक रत्ना करो छाया मण्डप त क्षणे गर जाइ निर् कन्याकोटिक प्रदान गर्णि विश्वकर्मा निर्माणला पुर रत्नमाला लम्बाहीरी केरी प्रथम र आसि को सबु ऋषि जाग तदुपरे मिलले को ऋषि उदापुरुदेव कन्या आसिजे मिलि अति उच्च स्वरे सर्वे हुलहुली देले बाज शङ्खम हुलाबणी ମଙ୍ଗଳନାଦରେ ଗୀତ ଗାଆନ୍ତି କାମିନୀ ରତ୍ନାକର ଆସି ବାଟ ବରଣ କରିଲେ ବରହସ୍ତ ଧରି ବେଦୀ ପରେ ବସାଇଲେ ବଶିଷ୍ଠ ଋଷି ଆସିଣ ମନ୍ତ୍ର ଉଚ୍ଚାରିଲେ ମହର୍ଷି ଦେବର୍ଷି ଗଣ ମଣ୍ଡପେ ବସିଲେ ବରୁଣ ପୂଜା ସାରିଣ ସଂକଳ୍ପ କଲେ ଗନ୍ଧାଧି ବାସ କରିଣ ବୈଶାଳ ପୋତିଲେ ଯେତେକ ବିଭାର ବିଧି ସବୁ ଦେଲେ କରି ଆଚମନ ମଧୁପର୍କ ଲବଣ ଯଉଁରି बरर पारटा साढी कन्या पिन्धाइले असरलात्रि बसोधारा देले बिन्ज्ञ पवित ऋषि उद्दाक बान्धिण मुकुट सिरै हो अभिषेक विवाह मण्डपे बेदी परे जाई बसी बसि बढा महावाक्य वशिष्ठ महर्षि सम्मुखे वरुण बसे कन्या धरि हस्तग्रन्थि बान्धिले क वशिठ आचरी बेनिगोत्र चारिण देई देखौ ହସ୍ତଗ୍ରନ୍ଥି ଫେରିଲେ କଶିଷ୍ଠ ସୁଶୀଳ ବିବାହ ମସିଣା ଉପରୁ କନ୍ୟା ଉଠାଇଲେ ତହୁଁ ବର ବାମ ଭାଗେ କନ୍ୟା ବସାଇଲେ ତହିଁ ତାରୁ ସେ ପୁଣି କରାଇଲେ ହୋମ ଉଷାଣ୍ଡି ବିଧି କରିଣ ଜାଳି ହୁତାସନ ରାଜା ହୋମ ସାରି ପୁଣି ଜୁଆ ଖେଳାଇଲେ ବରୁଣ ରାଜା ଅନେକ ଯୁକ ଦେଲେ ବର କନ୍ୟାଙ୍କୁ ବନ୍ଦାନ୍ତି ନିରବତୀ ରାଣୀ ठिया सजरे अमृत परसिले आणी मञ्जिण सेवर कन्या सन्तोष गरी समस्त ऋषि गणवशी ग्रास ब्रह्मा परसी भान्ड अमृत जे आणी मजिण सन्तोष हे सर्व ऋषि श्रेणी क्रमे रात्र आसिँ प्रवेश मधु श्या विधि मान सम्पन्न हुला चौठी आदेशपथ मङ्लाजे कले समस्त ऋषि माने जहापुर गले ବ୍ରହ୍ମା ଏ ବୋଇଲେ ଆହେ ଶୁଣ ଋଷି ବରଉ ସବୁଦିନେ ଜାଣିଥିବ ତୋର ଏହ ଘର ଏତେ କହି ବ୍ରହ୍ମା ଚଳିଗଲେ ନିଜ ପୁର ତହୁଁ ଉଦାଳକ ଗଲେ ବରୁଣ ପାସରୁ ବରୁଣଙ୍କ ପାସେ ଋଷି ମେରାଣୀ ମାଗିଲେ ଉଦାଳକଙ୍କୁ ବରୁଣ ବିନୟେ କହିଲେ ଦୁହିତାର ଦୋଷ ଦୋଷ କରିବ ହେମା ବ୍ରାହ୍ମଣ ପଣକୁ ଅଟ ତୁମ୍ଭେ ଦୁଇଟି ବ୍ରହ୍ମା ବୋଇଲେ ଏକ ଉଦାଳକ ଶୁଣ ହେ ବରୁଣ ମଧୁଶର୍ଯ୍ୟ ରାତ୍ରେ ଜାଣି ଅଛି କନ୍ୟା ଗୁଣ ନୃସିଂହ ଦେବଙ୍କ ଆଜ୍ଞା ଧରି ଶିର ପରେ ବିବାହ ହେଲେ ତୁମ୍ଭ କନ୍ୟା ନ ଦେଖି ଆଖିରେ ଯେ ଯାହା ଅଦୃଷ୍ଟ ନିଶ୍ଚୟ କରିବ ତାହା ଭୋଗଉ ପତ୍ନୀଠାରେ ପତିର ଜେ ଥାଇଟିସ୍ ଗୁଆଉ ତୁମ୍ଭ ଦୁହିତା ଗୁଣ କି ତୁମ୍ଭେ ନାହିଁ ଜାଣି ଅଧିକ କଥା କହିବ ଆଉ କିସ ପୁଣି ଏତେ କହି ଉଦାଳକ ମେଲାଣି ହୋଇଲେ କନ୍ୟାକୁ ଘେନିଆ ପୁଣାପୁରରେ ମିଳିଲେ ଉଦାଳକ ଗଲାରୁ ସେ ବରୁଣ ଯେ ଗଲେ ଜଳାଶୟ ପରେ ଯାଇ ପ୍ରବେଶ ହୋଇଲେ ଏଠୁ ଅନନ୍ତରେ ଚରିତ ଶୁଣ ଗୋ ପାର୍ବତୀ ଉଦାଳକ ପତ୍ନୀଙ୍କର ଜୀବନ ହିଁ ରୀତି ନିଜ ଆଶ୍ରମେ କରନ୍ତି ଘେନି ଗୃହ ବାସଉ ଅଲକ୍ଷ୍ମୀଙ୍କୁ ସେହି କଥା ଲାଗେ ଜାଣି ମିଶୁ ପ୍ରାତଃକାଳରୁ ଆର୍ଣ୍ଣିକେ ଯାଆନ୍ତି ମହାମୁନି ମୃତ ହୋମ କରି ନୀତି ପୂଜନ୍ତି ସେ ଅଗ୍ନି ସେ କଥା ମାନ ଦେଖିଣ ଉଦାଳକ ନାରୀ ଶରୀର ତାଗମ୍ପମାନ ହୁଅ ବିଧାରି ବଡ଼ ନିଷ୍ଠା ବଡ଼ ନିଷ୍କାପର ଓଟେ ଋଷି ଉଦାଳ କହୁ ବିଧି ମତେ ପୂଜା କଲେ ଶ୍ରୀ ସନ୍ଧ୍ୟା ଗଉ ଷୋଡ଼ଶ ଉପଚାର ସେ ପୂଜା ବିଧି କରି ନୀତିଦାନ ଆହୁତି ଯେ ଦିଅନ୍ତି ତପ ଚାରି ହୋମଯଜ୍ଞ ପୂଜା ଦେଖି ସାଗରରୁ ଅସୁତା ଯଜ୍ଞ ସ୍ଥାନ ଗନ୍ଧେ ସେ ହୁ ହୁଅ ଦୁଃଖିତା ବେଦଧ୍ୱନି ଶୁଣିଲେ ଏକ ଋଷିଙ୍କ ମନ୍ଦିର ଅଲକ୍ଷ୍ମୀ କାନ୍ଦେଇ ବସି ତହିଁ ନିରନ୍ତରେ ଦୋହରା ଅଗ୍ନିରେ ଘୃତ ଆହୁତିର ବାସେ ପେଟ ମୋଡ଼ି ହୁଏ ତାର ଗୃହରେ ନ ପଶେ କେବେ ସଂସାର ନ କରେ ଋଷିଙ୍କ ମନ୍ଦିର ଘରେ ଲାଗେ ନାହିଁ ମନ ବୁଲଇ ଦାଣ୍ଡ ବାହାର ଲୋକଙ୍କୁ ସେ ଘରର ହାନି ଲାଭ ଭାୟାଣୀ ପରାଏ କହେ ମନ୍ତ ସ୍ୱଭାବ ନିଜ ଲୋକଙ୍କର ସାଥେ କଥା ହେଉଥାଏ ଭଲ ଲୋକ ଦେଖିଲେ ସେ ମଥା ସେ ପତୋଇ ଅଲା ଯୁକ ପଣେ ହସେ କର କର ହୋଇ ଡାମରା କାଉ ପରାଏ ନିରନ୍ତରେ ଚାହେଁ ସର୍ବଦା ଦିଶଇ ହାଡ଼ ମାଳ ବୁଢ଼ୀ ପରି ଶରୀର ଶୋଭେଇ ତା'ର ପାଗ ପାଗ ହାଣ୍ଡି ପରି କାଙ୍କଡ଼ା ପଥର ପ୍ରାୟ ତା'ର ଦେହ ହସ୍ତଉ ଦେହକୁ ଆଉସି ଦେଲେ ଛିଣ୍ଡିଯିବ ହସ୍ତଉ ତା ଦେହ କଠିନ ଲୌହ ପ୍ରତିମା ପରାୟ ପେଚା ପକ୍ଷୀର ସମାନ ମୁଖ ଶୋଭାମୟ ପିଙ୍ଗଳ ରଙ୍ଗ ତା କେଶ ପୁଣି ଲମ୍ବା କର୍ଣ୍ଣ ରକ୍ତବର୍ଣ୍ଣ ପ୍ରାୟ ଦିଶେ ତାବେ ନୟନ ଗପଖା ଚୁଲି ପରାୟ ଦିଶେ ନାଗ ପୋଡ଼ା ଅଧର ବର୍ଣ୍ଣ ଦିଶ ହିଅ କାଠ ପୋଡ଼ା ହରିଦ୍ରାବର୍ଣ୍ଣା ପ୍ରାୟ ଦିଶେ ଦନ୍ତପନ୍ତୀ ଲଙ୍ଗଳ ଲୁହାପରାୟ ଜିହାର ଆକୃତି ଗଧରଡ଼ି ପାରି ଶୁଭେ ବଚନ ତାହାର ଡରି କରି ପାଖେ କେହି ନରହନ୍ତି ନ ରହୁ ଅଳଙ୍କାର ପିନ୍ଧିଲେ ସେ ଦିଶେ ଅସୁନ୍ଦର ଚରଣ ବେନି ତାଲମ୍ବ କ୍ଷୁଦ୍ର ଅଟେ କରଉ खबर प्राय ता देह ओट प्राय चाहिँ मसाद बुले करी, मसा काठको नेई चुरी रे जे भरि मन कले चौदी क्षणे पारे चालि अन्न व्यञ्जन खुसे काठरे राई ऋषि तिहारले दे बसिन न काँदै घर र हिला भजे कि नजाने ऋषि सर्वदा कहेसे कर्कस बाणे पत्नी आचरण देखि ऋषि उदा ବୁଝାଇ କହନ୍ତି ତାହାକୁ ବସାଇଣ ପାଖ ଗୃହିଣୀକୁ ଘେନି ସିନା ମହତ ଗରୋଇ ମହତ ଘରର ନାରୀ ସୋଭା ଲଜ୍ଜା ଭୁଲି ବୁଲୁଛ ଦାଣ୍ଡର ଭଲ କଥା କୁଦ ତୁ ହିଁ ସଦା ରୁଷ୍ଟ ହେଉ ଦହରା ଘରେ ମଶା ଆଣି କାଠ ତୁ ପକାଉ କେଶ ମୁକୁଳା କରିଣ ସଦା ବୁଲୁଥାଉ ଛେଲି ମେଣ୍ଢା ହାଣିବାର ସ୍ଥାନ ଛିଡ଼ା ହେଉ ବାହାର ହାଣ୍ଡି ମାଠିଆ ଭିତରେ ପୁରାଉ ଛୁଇଁଣ ନିଚ ଲୋକଙ୍କୁ ବସନ ନ ଧଉ সকলো নিধি তুহি কলু মোৰ ঘৰে বহুত নিন্দাত মতে কৰাৰে এমন্ত পতিমুখৰু লক্ষ্মী যে শুনি বৈলে ভৰ্শী শুণ কহিনি যে বাণী তুম্ভৰি গৃহৰে হোম ঘূত ধূপ বসে সেই বাচনা মান পচিলে মোৰ নাচে শৰীৰে যে ধূ লাগি হে মোৰ বেদধনী শুনিলে কম্পী দেহ মোৰ মোহৰ জীৱন কথা অটে প্ৰাণ প্ৰিয় कहु से कथा मान सुनि थाओ सदा जे बण गृहे पूजे जाँड कलि झिङ्का झिङ्किगु बारुआी अपरिष्कार देखै जार घर द्वार से स्थानी मते सुख लागे मुनि पति पत्नी पुत्र कन्या दास दासी बहु थिले जो बो लागद मते सुख सेहु सकटा पसा जुत जे मिथ्या कथा जही अमृत प्राय प्रायः स्थान मतेलाग अनुक्षणे सुजन जेहु निन्दै निजे आपे प्रशंसित आपे आपे बन्दे समस्त प्राणी मु निन्दा गरी एसबु स्थान मते भलै मास मांस आजे स्थान कारोबार सही स्थान बड श्रद्धा हुन्धा गोरु झेल्हणा जे, जे स्थान रे हु अत्यन्त से स्थान मते जे लगै जु बेदरे वचन हौ नृत्य गीत মোড় সে স্থান মানকে নিত অড়েণী বারি বংশী বাদ্য বাই জহি তাহ শুণিলে জন কম্পী মোড় দেহি সাধু সুজন সুন্দর পুর বা শি শি দেখে কম্পই মোহরি যেবন স্থানরে মুহী দেখ পবিত্র শুভেশ বেশ যে নিত্য করু থ গাত্র শুভেশগৃহ বাস দেখে মুহি জহি হবিষ অন্ন মান যে দেব গৃহে হই। तीर्थ क्षेत्र बुली देव जे करे दर्शन ताकु देख मो हृदय हुम्पमान जाँ र घर घृत बासना जे रसौ एमान मुही मु मणता से बासना लागि मोर बान्ति देहौ बेद ध्वनिक सुनले उठे मोर कोहौ गुड देखी पढान् जे काल सर्प सही रूपे भागिराणी ए मोर सर्प কুস্থানে বাস করিব যাই যদি তুমি তুহে মিশিণ রহিবা ঝাল যা আভেই অলক্ষ্মীর মুখ রোষি এই কথা শুণি মন মধ্যে ভাবনা করিলে সেহ পুঁ এমন্ত স্ত্রী কূলরে থবটি যাহ কূলধর্ম বই নষ্ট হইব তাহার সুদবিত্ত ধর্ম পুণ্য সবুকিছি ক্ষয়ৌ গৃহে স্ত্রী লে নু মর জয়ৌ বাইবা তুলে নীলজ অটই यहाते म आउ नहे एस नै पाँच मुद्दा बोले कि सुन प्रेयसी ए स्थान सुख नहाल्छ जाने ए इच्छा रेजेहु भोल बासिन नि अगम्य स्थान मिलि पतिपत् पक्षी मनुष्यको राव ति शुभे नै दिन दैवेसेदिन थाए शनिवार प्रवेशले मुनि एक असत्व मूलहरू अलक्षीकी बोले एठी कामिनी कामिन जाउँछु आम्बेतोर पनि भिक्षा आणि एमन्त कहिन रोषी बहन चलिही तपोधन जाँ निज आश्रमे मिलि वसिण वृक्ष मूलरे वरुण नन्दिनी उदा लोके अपसरी विचारै पुनि कुरा चक्र पराय बुलाय नयन ମହା କ୍ରୋଧ କରିନ ସେ ହୁଏ ଛିନ୍ନ ଛିନ୍ନ ଚଉଦିଗକୁ ଚାହିଁ ନ କରେ ଏକ ଦୃଷ୍ଟି ନ ଦେଖି ସ୍ୱାମୀ କି ମନେ ହୁଏ ମହାକଷ୍ଠି ଅଷ୍ଟମ ଦିବସ କଟିଗଲା ଅନୁସରି ଲେଉଟି ଯିଏ ଶନିବାର ହେଲା ଆସି କରି ତୃଷାକ୍ଷୁଧା ଲାଗି ତ୍ରାସେ ଦିଏ ଘୋର ରଡ଼ି ମହାରଣ୍ୟେ କାନ୍ଦେ ଭୂମି ପରେ ଗଡ଼ି ଗଡ଼ି ବ୍ୟାଘ୍ର ଭଲୁକର ପ୍ରାୟ ଶବ୍ଦ ସେ ହୁ କରେ ପତି ନ ଦେଖିନ ସେ ହୁ କାନ୍ଦେ ଉଚ୍ଚ ସ୍ୱରେ शेष कंपी गला चौद भुवन पृथ्वी चमकला शुणी विकट तो रोदन बदरिकापुर जाए शबद शुभला अलक्ष्मी कांद कथा जान लें कमला प्रत्यक्ष अटति देवी जगत रता भग्नि कांदना बोली भृगु सुता श्री श्रीनृिह प्रभु को से कहती ये जो कथ स्राही पाइला मोहर ज्येष्ठ भग्नि बहु कष्ट सम्भा नपारी मुनि महारुष्टौ वनस्थ भितर आडिदे गरेबु व्यर्थले तुम्भेदन गले मह समानता देव अधिकार मोरसे मोरसे बन भउ प्राणेश्वर शुकरी महाप्रभु अलप हसले गुड कन्धर बसि विजय कै अलक्षी पासे जेव राजौ देखि उदालक नारी मन पहिला ବୃକ୍ଷ ଉହାଡ଼ରେ ଯାଇ କରୋଦନ ଲୁଗାପଣତେ ମୁହଁକୁ ମୁଖକୁ କଲାବରଣ କେତେବେଳେ କହେ କଥା ମୁଖକୁ ବଙ୍କାଇ ହେଇ ଦେବ ବହୁତ କଷ୍ଟ ମୁହିଁ ପାଇଲ ପରିତ୍ୟାଗ କରି ସ୍ୱାମୀ ଗଲେ ଘର ବନ ତୁମ୍ଭ ପରା ବନ୍ଧୁଥାଉଁ ହେଲି ହି ନି ମୋହର ଭାଗ୍ୟ ମନ୍ତ ପୁରୁଷ ମିଳିଲା କେତେ ଚମ୍ପା ଦେଇ ଶିବ ପୂଜିଥିଲି ବୋଲା ତେଣୁ ସିନା ବସ ବନବାସ ହୋଇଲା ମୋହର ଏତେ ମୁଁ ସହିବି କଷ୍ଟ ଆହେ ଚକ୍ର ଧରୁ ଶୁଣି ନାରାୟଣ ପ୍ରଭୁ ବୋଇଲେ ବଚନ ମୋହ ଆଜ୍ଞାରେ ସଂସାର ଆତ ଜାତ ଜାଣ ଚଉଦ ଭୁବନ ଓଟେ ଆମ୍ଭ ଅଧିକାର ଛପନ କୋଟି ଯିବରେ ମୋହର ବ୍ୟବହାର ତୁମର ସାନ ଭଉଣୀ ଓଟେ କମଳିନୀ ମୋହର ଯେ ଅଧିକାର ତାଙ୍କର ସେ ପୁଣି ତୁମଙ୍କୁ ମୁଁ ଘେରି ଯିବି ତାଙ୍କ ଆଦେଶ ବୈକୁଣ୍ଠ ଭୁବନରେ ନେଇ ଦେବି ବାସ ସେ ସ୍ଥାନରେ ଯେତେ ପୁରୀଛନ୍ତି ତ ପୋଧନ ହୋମଯଜ୍ଞ କରିଣ ପୂଜନ୍ତି ଜନାର୍ଦ୍ଦନ ଅଛନ୍ତି ତେତିଶ କୋଟି ଦେବସନ କାଳି ଗନ୍ଧ ଚନ୍ଦନ ପୁଷ୍ପରେ ହୁଅନ୍ତି ଆମରି ପୂଜନ୍ତି ଆ ଅଗ୍ନିକି ଗୃତ ଦେବୀ ପ୍ରଗଣ ପ୍ରାଣୀଙ୍କୁ ଦୟା କରନ୍ତି ଦେବ ନାରାୟଣ ତୁମ୍ଭର କନିଷ୍ଠା ଭଗ୍ନି ଲକ୍ଷ୍ମୀ ଠାକୁରାଣୀ ତାହାଙ୍କ ସାଙ୍ଗ ସାଙ୍ଗରେ ବସ ବହୁତ ଆସିଛନ୍ତି ଗୁଣି वैकुण्ठपुर पुण्य ब्रह्मा लेखिँदै लक्ष्य ले, दे, देखु ता अन्त एस नक महिमा जे बैकुण्ठपुर अठासी सहस्र बुनिण्ठको चाल बेग गरि जीहर पाद पद्मेसेवा लक्ष्मी बोले नाहि नाहि श्रवण मात्रै कम्पे मे तुम्बठु शुम मोर पेट फुल बर सरमायु छु प्रभु जौँ काले सिप्रलेह सबु आत्मा नारायण देहरे जतेको सुकृत सबु रहे तुम्बठा रुष् जाको जाके पङ्क रूपले केते काल यही रूपे जाँ बहिगला बाँचे जगत जसर्ची बा विष्णु बला आपणको जु रुद्र हेले जात चतुर्दश पुरकर्जले जगत सचराचर जाकरे जते जीव थिले, सकल सर्जना विधाता रखिले सठ सुकृत उदय संसार दुष्कृत जाक जा र <laughs> <laughs> सही पङ्क भित्रु आसला मु जन्मि तेणु धाता को लक्ष्मी लक्ष्मी अधिकार सबु लागे मते मोर मन जा स्थान दियो जग मोहि न मि नपारि आपण् आगे कि अधिक कहि कनिष्ठ भग्निर सिरिद देखि न नपारै एणुकरी वैकुण्ठ जे मते न रुचै संसारले जते कथा बोलुन् भल सही कथा जाक मते लागमेणु ब्रह्माण्ड ब्रह्माण्डर कर्ता स्वामी সবু মন কথা জাণ অন্তর্জামী মো মন গোটি আপন ভালো জানি করি মতে সেই স্থান নেই রাখতু হে হরি যেবন স্থানরে মতে দেব অধিকার সুখরে কটির দিন সেঠারে মোহর তুমর বচন মুহি আনন করি স্বামী সঙ্গে কার্য মনস্তরে থিবি এসন বচন তার শুনি অন্তর্জামী উত্তম স্থান দেওয়া কুতি বিভ্রমে কমড় জ্যেষ্ঠ ভগ্নী ওট ই যুগতে উত্তম স্থান দেবার বিধিয়ে জগতে তহু বচন বইলে প্রভু দই তারি বইলে স্থানকে দেবা উদাড়ক নারী কালর নাম ওটে গোটে সে সেকালে তুম্বর নাম টেকিব অবশ্যৌ সকল জীবরে তুম্ভে বেলকে বসিব বসন্ত আই তেণু করি তুমে বলা হইবউ দ্বাদশ আদিত্যরে যে বিহরিব মহি पणिजे तुम्भर नाम शीत शीत अष्टकको पढिबरौ सुदया तुम्भे निरन्तर द्वादश आदित्यो द्वादश नयन शीतल नयन बुलब सर्वस्थान सकल जीवरे थुम्भे अधिकार आउ बेले बसि जे नाने नरौ बसन्त बलिण हे रोग र नाम तिन दिन पाइहे शान्त मन ଯାବତ ଶସ୍ୟରେ ତୁମ୍ଭ ଦେବ ଅଧିକାର ଧ୍ୟାନ ଅଧିକାର ଜାଣ ନହିବ ତୁମ୍ଭ ରୌ ଧାନେ ଅଧିକାର ଜାଣ ନହିବ ତୁମ୍ଭ ରୌ କମଳାଙ୍କର ଟଇଁ ସେହି ଶ୍ରଦ୍ଧା ଦ୍ରବ୍ୟ ଦହି ଅଧିକାର କଲେ ଛାତି ଫାଟିଯିବ ଭୂତପ୍ରେତ ପିଶାଚଙ୍କ ପାସେ ବାସ କରୁ ବିପଳ ବୃକ୍ଷ ରହିବ ରାତ୍ରେ ନିରନ୍ତର ତୁମ୍ଭ ନାମେ ମୁଖ୍ୟ ମହିଷକୁ ବୋଲି ଦେବେ ଭୂତ ପ୍ରେତ ପିଶାଚ ଯେତା ଭୋଗ କରିବେ ତୁମ୍ଭର ଆଜ୍ଞାରେ ସେଉ ମେଦିନୀ ପାଳିବେ ପିଶାଚ ଚଣ୍ଡିଚା ମୁଣ୍ଡା ଜଗିନି ଖାଇବେ କାଳମୁଖୀ ମଶୁର ଏଇ ସଙ୍ଗତରେ ଥିବ ତାଙ୍କୁ ତିଆରି ନିରନ୍ତରେ ଜଗିଥିବ ଯେବଣ ଘରେ ବସନ୍ତ ଜାଣି ବାହାରିବ ଯେ ତୁମ୍ଭଙ୍କୁ ସେ ବି ପଣା ପାଣି ଦେଉଥିବ କଳସ ବସାଇ ତୁମ୍ଭଙ୍କୁ ଯେ ପାଳି ତୁମଙ୍କୁ ଯେ ପୂଜା କରୁଥିବେ ପୋଡ଼ାବଳି কৃতগন্ধ বাসনা সে ঘরে ন করিবে আমি দ্রব্যমান মানসে পুরে নিযোজিবে কলস উঠাই দে লন্ডা যে হইবে পূজা করি নুম্ভু ছেনা মন্ডা দেবে কলস তুম্ভর গ্রাম বাহারে থইবে রিপলি গছ মূলরে ছাড়ি ন আসবে মঙ্গলবার মাজনা করিবে তুমি বৃতি হেবা তুম্ভে সে নিচ লোক কলিদ্বন্দ্ব নিত্য জগি সেই ঘরে मिथ्याबाी लोक पृथ्वी थियो जौठार प्रिति निच लोकसङ्गत र साधु निन्दु थाए पूर्घरे निम्ब बेल बट धात्री अशथ तुलसी यहाँ कुठार धरि पकइ नासी परद्रव्यको चरै नियति जे जाँ जिउन्ता जन्तु छेद नुण मानिता नारी कि रति करे बलात्कार हजिले गाई न लोडन् एन रे विष्णुंग भक्त जान प्राणी निन्दी जे सुजनको दोष रे पूि विश्रम जाइ तुम्भे ताँग तुम्भर आगरे कि गर्भिणी स्त्रीको लिङ्ग्न तीर्थ करि चले पर धनु चरायण कर य पतिव्रता स्त्रीको टि आसौ आदित्य बारेक र य आमिषे ग्रासौ কপিথ কু রাত্রাড়ে ভক্ষই যে প্রাণী জিওন্ প্রাণী কি অকারণী যে হু হাণী যেহে দুর্ভিক্ষ কালরে নবিক ই ধান উলগ্ন হই জলরে পোষনি এ জন পথরে থিবা বৃক্ষকে পকা যে হাণী যে লোক পর স্ত্রী কি করতি গৃহিণী বন্ধু যেবন জনন করে সম্মান পিণি বেশ্যালয় যা করে সুরা সুরাপান জপ হোম ঘৃত বিষ্ণুকর নাহি ରୁମ୍ବେଶୀ ସ୍ଥାନରେ ପୋଷାକର ଯାଏ ପୁର ଜନମାନଙ୍କୁ ସେ ନିନ୍ଦା କରୁଥାଏ ଦେବତା ବ୍ରାହ୍ମଣଙ୍କର ବିତ ଯେହୁ ହରାଇ କ୍ଷତ୍ରିକି ମାରନ୍ତି ପିଠି ଦେବା ଯେହେ ବୁର ସଭାରେ କହନ୍ତି ପକ୍ଷ ଧରିଣ ଯେ ଜଣେ ସାଧୁ ଜନମାନଙ୍କୁ ହିଂସଇ ଯେଉଁ ନର ବିଧବା ନାରୀ ରମଇ ଯେମଣ ପା ମର ରମଣ କରଇ ଯେହେ ଋତୁମତୀ ନାରୀ ଶପଥ କରଇ ମିଥ୍ୟା ଅପରାଧ କପି ପିତାମାତାଙ୍କୁ ଯେ ହୁଡ଼ି କରି କଥା କହେ ସ୍ନାନ ସାରି ଦେବତାଙ୍କ ନାମ ଯେ ନ ନିଏ ଅଶୁଦ୍ଧ ବସ୍ତ୍ର ପିନ୍ଧିଣ ବସ ପଶଇ ମନ୍ଦିର ଭୋଜନ କରଇ ବସି ଦକ୍ଷିଣ ମୁଖରେ ନ ଧୋଇଣ ଯେହୁ ପାଦ ଭୋଜନ କର ଯେଉଁ ଲୋକ ରାତି ସେ ସେ ସ୍ନାନ ନ କର ଏହାଙ୍କର ପାସେ ଥିବ ତୁମ୍ଭେ ଯାଇ ସତୀ ପିଶାଚ ଯେ ବୃଦ୍ଭୁତ ପ୍ରେତ ଥିବେ ତୁମ୍ଭ କଦି ରାତ୍ରରେ ଅସ୍ୱସ୍ଥ ବୃକ୍ଷ ଡାଳରେ ରହିବ अमिक्षा कले तुम्भर मुर्धा मुर्धना फाट्य रात्र जे जन कन्धरु लक्ष्मी छाडियो बुढी ठाकुराणी नाम बहबि संसारे सर्वदा तुम्भे ग्राम र बाहारे मो भक्त मनको तुम्भे हिंसा नकरु त हिंसा कले तुम्भ दर्प णा अलक्ष्मी कही एते प्रभु चलिगले अलक्ष्मीको ए समस्त श्री हरि के এমন্ত লক্ষ্মী কথা হে সমনু হৰি বোল হুল হু দিয় সৰ্বজনৰ হৰি বোল